생일 축하합니다. 사랑하는 우리 엄마 생일 축하합니다. 생일 축하합니다. 생일 축하합니다. 사랑하는 우리 엄마 생일 축하합니다. อีควอลไลน์เนาะคลิกลิวอืมมาเลยอุมาบะติอุมามีจ๋าพอแล้วมามีจ๋าเลยจะเสียกันนะอืมมีแกงานตะบี้จิอูซ่ามาพอเนาะตะบี้จิอูซ่าเลยยะอ้าเอ้พี่รอตะมีไงอ้าฮัลปีพี่รอตางไง สุจูสุจูสุจูตะกูริปะนี่กว่าอ้าเฮ้ยอ้าพอดากอกคันเนี่ยกว่าติกาวะมาทันติสะปลุกเนี่ยสุญิดะกว่าสุจูโพทองซอกปลุกยูโย่ตายูโย่หิ
뉴욕이 뉴욕 나는 아비로다 디카리 오야라레 아니 마음마미우라 마음마미우 수주리에 따비 무더라베디에 어 알로 무로베 따로 이디카네 오샹리샤라리 바리비다레니 어 따비오야메 피봉하러 디로 아니예 ตามอยู่ว่ะอันนี้ตามอยู่ว่ะอ่าญาเนี่ย তাইও চাবাগাতি এ নো বালে নিঙ্গাউ জুতো বিনা ই ও তেজিন নো জিদি পুইন উ রো জুনিয়র তেনজার নে নে অসব নো মারা গাতি এ নো আ মো বু আনি এ মো দুখ বে আনি বু মু নে ভাই শপ জনি আলে আ সো আম্মা ও আনি এ তামিউ বা আনি এ ลาอีทยาคมัยยาคมัยตาอะคั่นออลอชะราเลยเว้ยอะตุดีมาเว้ยไอ้หนอเว้ยเอ้ยๆๆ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 
我不理，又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 不理
是的哦，俺弟有葡萄，你看那马币呢？你买一米，我靠！马拉一样没得出来，靠！哦，看那多少钱了？安迪苏州的苗比咯，哦，木啦木啦，安迪恁那嘎嘎的瓜，啊啊，没大爷，安迪恁生来大，不尼亚跑的出来了，不丢大爷，生来大没，啊，安迪阿那的罗大罗，阿那的大爷，哦，下话的安尼耶，我当面话不晓得话的，打哪里话的，哦。母来领你回说，俺你来差别没那得钱得了的。哎哎，哦，到了变来帮我们。哎哎，搞不好没得。啊。顾部长，顾部长。哦，哎，你让来这边。部长，顾部长，顾部长。哎呦，怕别打喽，怕别嘛嘞，没那母领你回。好，到你。部长，你好。มันนี่ยากอะพี่แค่ได้กิจการนี่เนี่ยนี่น้องเนี่ยเอาที่ขั้นนี่ยากแล้วแม่ตู้มามาเปลี่ยนเนาะใช่ใช่วะอย่าเข้ามาอีกอันนี้ตัวไหนบ้างเอ๊ะเอ๊ะเอ๊ะไม่ว่าไอ้แบบอะไรนี่เฮ้ยเช่าไหนก็จำไม่ได้เลยอ่ะเฮ้ยเช่าไม่สุดเลยเฮ้ยเช่าไม่บ่สักเท่ากองกองมึงเปล่าตีนะบ่ดำไม่หนีเลยงั้นเจ้าสุดเลยสิเนี่ยเนี่ยสักเท่ากองกองมึงเปล่าตัวใหญ่เนี่ยตัวใหญ่เนาะเชียวตับปะตับพี่เชียวอ๋ออะไรไปเชียวไปตัวมีเอ๋งานเช่นนั้นสิงานจีกูจะทำเนาะจีกูนี่ไปสร้างรูปงานตัวมีเอ๋สิช้าอ่ะไม่ไม่ไม่พอดาไม่ดีบ้าบ้าแล้วเนี่ยเลยตุ๊กจีเอ้ยชุดดูพอดาตัวไหนดอนาบูเขาก็มองเลยว่าตีจะก็ไม่ไม่ใช่ไหม
ရောက်မှရေလိုစားတဲ့ကိုကြီးအစားစားတဲ့မှာလေဟုတ်ပါလေကင်းချီထမင်းကြော်ဆိုတဲ့ဟာလေအဲ့ဒါပြောကျုပ်စားကြလို့ပြောတာကျုပ်ကြော်ကျွေးပါလားမလေးအာအညာငါသိမရှိဘူးနီစားကြလို့ရှင်နေလေလမ်းထိတ်သွားနဖိုက်ဆောင်သွားစားရောက်မှရတယ်ဗျာရောက်မှရေကြော်တာကျုပ်စားကြနေတာဗျာငါပဲကပြောငါအထင်မရှိလို့ပြောမလားနော်ပြောတော့တော့ဒီ။အော်ဒါနဲ့ခုနည်းညလေကိုမျိုးရိုးကိုရောက်ခမကြီးကဘယ်လိုခေါ်လိုက်တာလဲ။ကျင်းမကျင်းမကျင်းမ။နေစားချင်တာကင်ချီထမင်းကြောင့်မလား။ဟုတ်တယ်။ရောက်စိမ့်မယ်။အာဘာမှမပေါ့ဘူး။ရောက်ခမကြီးကောင်းကောင်းလေးတော့ရှားချင်တဲ့နာဘူးငါသိ။တော့မတက်သေးဘူးလားဗျာကျုပ်ဒီမှာဘိုက်စာနေပြီကလုံနေဟေးငါကြော်ရဲဟဲ့ပြီးရဲ့ဘူးဘောမရလေဗျာအိမ်ပေါ်လေးမှာတိရောက်တော့ခေါ်ရတယ်ဗျာမဟုတ်ဘူးမလေးခေါ်နေမှာဘူးငါသူနေနေရလို့ရှိရင်နေဝကဒီအိမ်ကခေါ်တော့နေမှာအိမ်ပေါ်လို့ခိုင်းမှာအဲကျုပ်ကမနေဘူးရောက်မိုက်ကမီရဲ့ကျုပ်ရဲ့ရလို့ရှိရင်ရောက်မိုက်ကမီကိုကျုပ်ရောခေါ်ပါပါတော့အဲ့တော့မှရောက်မိုက်ကမီကစီးနဲ့စနစ်နဲ့အကုန်ပြုံးပါပါနော်ကိုရောက်လို့ရှိရင်ရောက်မိုက်တပီကိုကျုပ်ကအဲစပါးဆိုင်ခိုင်းမယ်ပေါင်းတိခိုင်းမယ်ညှက်လို့ခိုင်းမယ်အဲ့ဒါတွေအကုန်လုံးလုပ်ပြီးတော့မှအဲ့လိုကောင်းကောင်းကိုထားပါရောက်မိုက်တပီကိုဟုတ်မယ်နေရာမှာတပီကိုဘာပြောတာတေးသွားမယ်နော်တေးသွားမယ်ငါတပီကိုငါပိုးလုံးဝေးထားတာနေခိုင်းဖို့ခေါ်ကြမလို့ဘူးတဘောကဟိုဒီလူဘောကတော့ပေါ့ပေါ့ရနေလိုက်ကိုသိရပါဘာကောင်းလို့မသိပါဘူးအဒီအော်တာအနည်းတော့ very present Oh my god တာရဲမလိုပါဘူးတာရဲရှားပါလေအနေနဲ့ဟိုတက်ကနေအပေးမလို့အဲတရားနေဆရာကြီးတာရဲအထီးကဒီယုံသိကြိုက်တာ Thank you ဟုတ်ကဲ့အနေမလေးဆွေတမင်းနဲ့ရှင်တမင်းမှာကွာလိုက်တာကွာလိုက်တာ Stand up stand up အေးသားဘာမစားသေးဘူးနော်ကင်ချီတမင်းတော်စားမလားအမေရိကန်တမင်းတော်စားမလားဘာဂါစားမလားကဲပါအရင်ကြော်နေတဲ့ဟောက်ပြီးအောင်ကြော်လိုက်ပါဦးကျောင်းဘိုက်စာနေပြီးရောက်မှကြီးရေကျုပ်လွတ်ပေးထားတာငါအရှင်းကြီးလေဗျာတတ်လိုက်လို့ရှင်ငယ်ကြီးမှဆိုကျုပ်လွတ်ပေးထားတာဟိုမကြီးငါလေးကလွတ်လွတ်လပ်ကူးနေဟိုမကြီးမသူဘလောက်ပျော်နေရှာလဲဗျာကြည့်ပါဦးဒီကိုဆက်ရှင်းပါလေဟာလေးငါဆွေမင်းပူတော့တက်ပါပြီတက်ပါပြီငါလေးကြီးပျော်သလိုနင့်ကိုလည်းပျော်စေရမယ်ပျော်စေလာဟဲ့ဟာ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 နာနေဒီကူးကူးချီကူးချီကူး엄마, 그게 좋은 거 아닙니다. 엄마, 병이 아니지. 아, 그럼. 오, 저는 우리 CY를 넣으시면 아재님 내내가 좋습니다. 응? CY 넣으시면? 아, 나 별로 좋지 않아요. 어, 뭐냐, 엄마, 엄마에, 뭐 땡 땡디야 내가. 아, 뭐 땡디야. 하, 슈. 네 엄마니까 래, 네 CY 넣으시면 돼서 너, 네가 땡디야 좋비비비. သိမ့်တရားလေးပေါ်ပါလားငါပစံသိမ့်တရားပြီဟောလီထဲမှာလေအဝိပြန်သွားလိုက်တာဘယ်လိုရှာမှမသိတော့ပြတ်သွားလိုက်အခုလည်းလာကလေးသိမ့်တရားတဲ့ဟုတ်ပါဘူးဒီမှာလေငါတော့ဒီညို့လေအမကြီးအမိရာဆိုပြီးတော့အိမ်မော်ခေါ်တင်ထားတယ်ကျွေးဝေးပြူးစုစောက်ရှောက်ထားတယ်တော်ပြီပေါ့စိတ်မမိုင်းတော်ပြီပေါ့
ဟိုဘမဒီကတကယ်လုံးမပါပါမှာတကယ်လည်းမြောင်းနှစ်ကလေးမြောင်းတော်တော့စင်မမတော်တော့ဘမတို့ပါဘမလည်းချီးပါနော်ဘာလို့ပြညာလေးစိတ်မြမရဲ့ငါကိုရီးယားကနေကစိတ်ဖြောင်းကြည့်ပြစီတော့တော်ပြီးမကြည့်တော့မကြောက်ငါဘာကိုရီးယားကမှမကြည့်တော့စက်ကုန်နေအဲ့ဒါမြေမမဟာမမဟာဖျောင်းလားတော်ဆောင်ကြတယ်哎吧那那那吧。吧。不是是。不知道哇那嘛这家嘛没背奶的。啊那个爸爸说没那个的西瓜也弄没熟了妈妈现在等着也熟了。啊弄不弄完。我也没说那我三分没写的也太没用你他了。我这边的嘞我也没弄你了我哪有说。你也差你妈这边了。妈妈。ငွေနိုင်စရာဆိုငါမှငွေတွေတော်တော်များများရှိတာဟာကွာအခုငါမှလည်းလုံးဝမပေးတော့ဘူးကွာငါမှငါမှစရာငွေထွက်လာမယ်အကျံစီတစ်ခုလို့ရှိရပါတယ်ဒါပေမဲ့အဲ့အကျံစီကမဲခုညီမရဘာနာလဲကွာပြောပြောစမ်းโอเคဒါကွာဒီလိုကွာငါမှဟုတ်မမမမအင်းကြီးမလေးဘာကောင်းလဲမသိဘူးဟောဘာလို့မမတိုက်ပါပြီဘယ်လိုလုပ်ကြမလဲตัวกาอิสิเดนဖြစ်သွားတာခေါင်းကိုထိသွားတဲ့အတိုင်းတော့တော့ယာယီမှန်းကိုကြောက်သွားတာ။အဲအရေးစကားအရာပြောမှဆိုရင်တော့အတိတ်ပြီးရတာပေါ့ဗျာ။ဒါတော့တမီးတို့ရေဒါလေဦးမရင်ပြီဆိုလေနော်ဒီမှာဦးမတို့နဲ့ခဏလာနေကြမှာ။ကျွန်တော်ခေါင်းထဲမှာတော့ဘာမှမရှိဘူးယာ။ဘလာကြီးဖြစ်လာ။ဟောမတူပါဘူးယာ။ဘလာလို့သာခေါ်လဲစမ်း။โอเคโอเคဟိုထောက်လို့ပဲညီမဆန်ဆန်တိတ်လိုက်တော့တိတ်လိုက်တော့နော်ခွတ်တော်သူ့အတွက်ညီမစစောင်းဟိပြင်းနေတယ်မြင်တယ်ထိပ်လဲပါကွယ်နော်